Hey guys, welcome back to my another mini vlog. ତ ମନ୍ଦିର ମାଲିନୀ ଗାଁ ସିନାପାଲିର ପାର୍ଟ 1 କେ ଆପଣମାନେ ବହୁତ ସାରା ଭଲ ପାଇବା ଦେଲେ, ତ thank you so much. ହେନ୍ତି ଭଲ ପାଇବା ଦେଉଥାନ୍। ତ ପାର୍ଟ 2ରେ ମୁଇଁ ଆପଣମାନକେ ବୁଲେଇ ଆନିଛେ, ଏଟା ଦେଖିପାରୁଥିବେ ଗାୟତ୍ରୀ ମନ୍ଦିର, ଯେନ୍ଟା କି ଆମର ଘରରୁ 300 ମିଟର ଦୂରେ ଏକା ଅଛେ। ବହୁତ ବର୍ଷ ପୂର୍ବରୁ ଏକା ମୁଇଁ ଏଇ ମନ୍ଦିରକେ ଆସୁଛେ। ଆକ୍ଚୁଆଲି 5-6 କ୍ଲାସ୍ ପଢୁଛେ, ସେ ଟାଇମ୍ରୁ ଏକା ଆସିଛେ। ତ ବହୁତ ବଢ଼ିଆ ଲାଗ୍ସି ସେ ମନ୍ଦିର ଆସିକରି। ତ ତାପରେ ଏଇଟା ବରଗଛ ପାଖରେ ଗୋଟେ ଛୋଟିଆ ଲିଙ୍ଗଟେ ଅଛେ, ଯେନ୍ଟା କି ଶିବରାତ୍ରି ଆଉ ସୋମବାର ଦିନ ପୂଜା କରାହେସି। ଆଉ ତାପରେ ଏଇଟା ମୁଇଁ ପଲେଇ ଆସିଲି ରାଧାକୃଷ୍ଣ ମନ୍ଦିର। ଆକ୍ଚୁଆଲି ମୁଇଁ ରାଧାକୃଷ୍ଣ ମନ୍ଦିର କେବେ ନି ଆସିଥି, ବହୁତ ଇଚ୍ଛା ଥିଲା ଆସିବାର ଲାଗି, ବଟ୍ ଆସି ନି ପାରୁଥି। ଇ ବ୍ଲଗ୍ ଜରିଆରେ ଏକା ଆଜି ମୁଇଁ ତାଙ୍କେ ଦର୍ଶନ କରବାକେ ଆସିଥିଲି, ବଟ୍ ଗେଟ୍ ଲକ୍ ଥିଲା, ଭୋଗ ଟାଇମ୍ ଥିଲା, ସେଥିର୍ ଲାଗି ତ ବନ୍ଦ ଥିଲା। ତ ମୁଇଁ ଇନ ବୁଲାବୁଲି କଲି। ଆଉ ତାପରେ ମୁଇଁ ପଲେଇ ଆସିଲି ଫୋର୍ we ଲାଇନ୍କେ, ଯେନ୍ଟା କି ଫୋର୍ we ଲାଇନ୍ର ସାଇଡ୍ ନେ ଅଲେଖ ମହିମା ଟେମ୍ପଲ୍ ଥିଲା। ସେଟା ବି ମୁଇଁ ଫାର୍ଷ୍ଟ ଟାଇମ୍ ଆସୁଛେ, ବଟ୍ ସେଟା ବି ବନ୍ଦ ଥିଲା। ତ ମୁଇଁ ବାବା ମାନେ ସେନ ଥିଲେ ଯେ ତାଙ୍କର ସହିତ କଥାବାର୍ତ୍ତା ହେଲି, ଆର୍ କେବେ ଖୋଲସି ଟେମ୍ପଲ୍ ବୋଲିକରି କହିଲି ଯେ ସେମାନେ କହିଲେ କାର୍ତ୍ତିକ ପୂର୍ଣ୍ଣିମା ଦିନ ଏକା ବଡ଼ ଆକାରରେ ଯଜ୍ଞ ହେସି ଆର୍ ପୂଜା ହେସି ବୋଲିକରି। ତ ସେନ ମୁଇଁ କଥାବାର୍ତ୍ତା ହେଇ ବୁଲଲି, ଆଉ ତାପରେ ଏଇଟା ମୁଇଁ ଛୋଟି ବୁଢ଼ୀ ଗୁଡ଼ିକେ ପଲେଇ ଆସିଲି। ଦେଖିପାରୁଥିବେ, ବହୁତ ବଢ଼ିଆ ଅଛେ, ଛୋଟ ଆକାରରେ ବନେଇଛନ୍, ବହୁତ ସୁନ୍ଦର ଦିଶୁଥିଲା। ତାପରେ ଏଇଟା ଦେଖିପାରୁଥିବେ, ଏଇଟା ହଉଛେ ତୁଳସୀ ମନ୍ଦିର। ଆଗେ ମୁଇଁ ଛୋଟ ବେଲେ ବହୁତ ଆସୁଥିଲି, ବଟ୍ ଏବେ ବନ୍ଦ ହେଇଗଲାନ ଆସବାଟା। ଆଉ ପଲେଇ ଆସିଲି ମୁଇଁ ଏଇଟା ବଜରଙ୍ଗ ବଲି, ମାନେ ହନୁମାନ ଟେମ୍ପଲ୍, ଯେନ୍ଟା କି ବରଗଛ ପାଖେ ଅଛେ। ଏଇଟା ବି ବହୁତ ବର୍ଷ ପୂର୍ବରୁ ଏକା ଏଇ ମନ୍ଦିର ଅଛେ, ଆର୍ ସେମ୍ ଏନ୍ତି ଏକା ଅଛେ। ତ ଆପଣମାନେ ବି ଦର୍ଶନ କରିନିଅନ୍। ତାପରେ ଏଇଟା ମୁଇଁ ଗଣେଶ ମନ୍ଦିର ଆସିଛେ, ଯେନ୍ଟା କି କାମ ଚାଲୁଛେ, ବହୁତ ଜଲ୍ଦି ସେଟା ଉଦ୍ଘାଟନ ହେବା। ଆଉ ତାପରେ ଏଇଟା ସମଲେଶ୍ୱରୀ ମନ୍ଦିରକେ ଆସିଲି ଦର୍ଶନ କରି। ଆଉ ତାପରେ ମୁଇଁ ଗଲି ସାଇ ମନ୍ଦିର, ଯେନ୍ଟା କି ବି ମୁଇଁ କେବେ ବି ନି ଆସିଥି, ଏଇଟା ଫାର୍ଷ୍ଟ ଟାଇମ୍ ଆସିଲି। ଆଉ ତାପରେ ସେନୁ ପଲେଇ ଆସିଲି ସନ୍ତୋଷୀ ମା ମନ୍ଦିର, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ତ ଆମର ମନ୍ଦିର ମାଲିନୀ ଗାଁ ସିନାପାଲି କେନ୍ତା ଲାଗଲା ଆପଣମାନକେ ଯେ କମେଣ୍ଟରେ ଜଣାବେ। ଆଉ ଆପଣମାନଙ୍କର ଗାଁରେ କେନ୍ କେନ୍ ମନ୍ଦିର ଅଛେ ସେଟା ବି କମେଣ୍ଟରେ ଜଣାବେ। ତ ଆଜିର ମିନି ବ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେ, ଆଉ ଥରେ ଦେଖାମା ନେକ୍ସଟ ମିନି ବ୍ଲଗ୍ରେ। ବାଏ।